າຍດີພີ່ນ້ອງ ສະບາຍດີສູ່ຜູ້ທຸກຄົນ ສະໝູສະບອນ. ໄວລຸ້ນ ພີ່ນ້ອງເອີຍ ໄວລຸ້ນ ມັນເຫ່ຍໄດ້ຫຳເດີ ຄ່ອຍເຮັດເດີ ໂອ້ຍເອີຍ. ບໍ່ໄດ້ອັນນັ້ນບໍ່? ບໍ່ໄດ້ມີແນວໃສ່ບໍ່ ຖັງໂຕນັ້ນ ນ້ຳແຂງນັ້ນ ໃສ່ແດ່ເດີ ຈັກສອບ ຈັກໃດນະ ສູຜູ້ນັ້ນແຫຼະດູແລແລ້ວພີ່ນ້ອງ ບໍ່ໄດ້ບໍ່ຈ້າງມາຕັກໃຫ້ຄັນເນາະ. ເອີ ເອົາໄປພຸ້ນໂລດ ສອບໜຶ່ງໄວ້ແຊ່ແນວຢູ່ແນວກິນ. ເບຍ ເອົາໄປຈອດໄວ້ບ່ອນເກົ່ານະເດີ ຍາມຢາກໃຊ້ຈັ່ງໄປເອົາ. ສະບາຍດີຄຸນແມ່ ຫາກໍມາ. ຍັງບໍ່ເຫັນກັນອີກ. ລາວມາກັບໃຜ? ມານຳກັນນີ້ ຈະໄປຢູ່ໃນໃສ? ເອົ້າ ນ້ຳສອງແຂນ ມັນວິດບໍ່ເວຍ ບໍ່ວິດເດ້ນະ. ໂອ້ຍ ຕຳລົດໄອ້ຫຼັງຊະເນາະ ມີລົດຈີໂນ່ ໂທຫາດູຫັ້ນ. ນ້ຳສອງແຂນ ພາລົງບໍ່? ເພິ່ນຂີ່ຜູ້ດຽວບໍ່? ຜູ້ດຽວກັບນ້ຳສອງແຂນ. ໂດຍ ໂດຍ ໂດຍ. ຮະ? ໂທຫາມາດູ ບໍ່ເຫັນຫຍັງ ມັນບໍ່ມານັ້ນລະ. ເຫັນຢູ່ ຄືວ່ານັບຫຼັງເຂົ້າມາເລີຍ. ກະສອບນະ ເກັບມາໃຫ້ຄົນອີກເນາະ ກະສອບນະ. ມານຳກັນເລີຍເນາະ. ມານຳກັນ ເພິ່ນບໍ່ເຫັນຊ້ຳບໍ? ຫັກອອກມາແຕ່ບ້ານ ແມ່ບໍ່ໄດ້ຊ້ອມບໍ່? ບໍ່ແມ່. ໄຮໂລວົງໄພ້ພີ່ນ້ອງເອີຍເນາະ ກຳລັງເລີ່ມ ກຳລັງເລີ່ມ. ນີ້ເດ້ນະ. ເອີ ມັນໄປຢູ່ໃນໃສ? ຮະ? ເອີ ດຽວຊິພາໄປເບິ່ງທາງຄົວພີ່ນ້ອງເນາະ. ພາໄປເບິ່ງພະແນກແມ່ຄົວເດີ ທາງນັ້ນເດີ. ໂອ້ ເພິ່ນຄ້ຳໄວ້ພີ່ນ້ອງເອີຍ ຄົນຫຼາຍມາຫຼາຍ ຢ້ານມັນອັນນັ້ນເນາະແມ່ເນາະ. ຄ້ຳໄວ້ ຄົນແຂກຄົນມາຫຼາຍຫວາ. ໂອ້ຍ ແມ່ນໄດ໋ແມ່ເອີຍ. ໂດຍ ຂາຍໜ້າຂາຍຕາເດ້ເນາະ. ໂດຍ ເພິ່ນເຮືອນ ແມ່ນ ກັນໄວ້ດີກວ່າແກ້. ເອີ ອ້າຍນ້ອງມາຫຼາຍຜູ້ຫຼາຍຄົນ ຢ້ານມັນຫັກພີ່ນ້ອງເອີຍ. ເຮືອນເປັນເຮືອນເກົ່າ ເຮືອນບູຮານເນາະ. ຕັ້ງແຕ່ເກີດມາແລ້ວກະເຫັນໂລດ ເຮືອນເພິ່ນຫຼັງນີ້ນະ. ເດ້ ອາຈ່ອຍຖ່າຍຢູ່ເດ້. ຮະ? ຈະໄປຖ່າຍດ້ວຍຄົນນີ້. ໄດ້ກໍປະ ຜູ້ໃຫຍ່ໃຈດີຊື້ນ້ຳມາບໍ່? ນີ້ເດ້ ເພິ່ນວ່າໃຫ້ຢາຍ ກໍໝ່ອງໃດບໍ່ທົ່ວກໍຢາຍໃຫ້ເຂົາເຈົ້າກິນ. ອໍ ເອີ ແຈກ ເພິ່ນວ່ານີ້ ແຈກກັນກິນທີ່ແມ່ຄົວ ແຈກກັນກິນ ຜູ້ເຂົາເຈົ້າມາເຮັດ ຜູ້ມາເຮັດວຽກເນາະ. ໂດຍ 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 ໂດຍ. ເອີ ເອົາຂຶ້ນສູ່ເຢັນສູ່ເພິ່ນກິນໂລດປ້າເອີຍ. ຜູ້ໃຫຍ່ໃຈດີແຈກໃຫ້ກິນໄດ໋ ບໍ່ແຈກໃຫ້ເອົາເມືອໄດ໋. ເອີ ເອົາຂຶ້ນໂລດປ້າ. ເອີ ໃຫ້ມັນທົ່ວກັນ. ແມ່ນ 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 ແມ່ນ. ເອີ ຈັກຄູ່ບໍ່ຄູ່ພີ່ນ້ອງເອີຍ. ເອີ ໃຫ້ຂຶ້ນເຢັນສູ່ເພິ່ນກິນ. ໂອ້ ເປັນແພັກ ເພື່ອສາວຈ້ອຍເອົາມາພີ່ນ້ອງເອີຍ. ເຂົາຊົງໃສ່ກະຕິກອັນນີ້ເນາະ. ເອີ ສາວຈ່ອຍຄົນງາມ. ເອີ ໄດ້ ເຂົາເອົາໃສ່ກະໂປງນ້ອຍ ຍາຍ. ເຂົາໄປຕັ້ງໄວ້ໃຫ້ຢາກກັນເຫັນກິນເລີຍເນາະ. ເອີ ລະວ່າມາຮອດເຖິງແລ້ວ. ແມ່ນ ມື້ກີ້ນີ້. ອໍ ດຽວເພິ່ນຊິທອດໝູພີ່ນ້ອງເອີຍ ແນວກິນ ທອດໝູ ແລ້ວກະກິນກັບຕຳບັກຫຸ່ງເນາະ ລະບ່າວ. ຢາກນ້ຳດຳເພິ່ນວ່າ ເດ້ ນ້ຳດຳກໍໄດ້ກິນນ້ຳດຳຢູ່ດອກ. ນີ້ແຫຼະພີ່ນ້ອງເອີຍເນາະ ບ້ານເຮົາຊ່ອຍກັນຄົນລະໄມ້ລະມືພີ່ນ້ອງເອີຍ ພະແນກແມ່ຄົວ ຕຽມອາຫານເພນນຳແດ່ພີ່ນ້ອງເອີຍ ເພນ ພັດຕາຫານເພນໄວ້ໃຫ້ພະ ຕົ້ມຫວານບໍ? ໂອ້ ຕົ້ມຫວານສາຄູພີ່ນ້ອງເອີຍ ຊິມີແກງໜໍ່ໄມ້ນຳພີ່ນ້ອງເອີຍເນາະ ໄວ້ໃສ່ພາເພນ. ແກງໜໍ່ໄມ້. ແມ່ນຫຍັງອັນນີ້ ໜຶ້ງປາບໍ? ໂອ້ ນີ້ເລີຍ ອັນນີ້ຊິເປັນຍ່າງພີ່ນ້ອງເນາະ ຍ່າງຕັບ ຍ່າງຊີ້ນ ໃສ່ພາເພນ ໃສ່ພາເພນ ຍ່າງມ້າມ ຍ່າງອັນນີ້ເນາະ ແນວແຊບໆ ວ່າຊັ້ນຊະ. ຊິປະມານນີ້ແຫຼະພີ່ນ້ອງເອີຍ ບ້ານເຮົາມີຫຍັງ ຄັນມີການມີງານ ແລ້ວກະຕຸ້ມລຸມກັນຊ່ອຍກັນ ຮຶບໆ ພີ່ນ້ອງເອີຍ. ຊື້ມາ ເອົ້າ ກະແຈນີ້ ໄດ້ຫຼືຫຼຸບບໍ່ແຕ້ມຂຶ້ນນີ້ ເຈົ້າລົງບໍ່? ອໍ ຄືວ່າຫັ້ນແຫຼະ. ຄືຮູ້ ແມ່ນໆໆ. ເຈົ້າໄດ້ຊະ ເຮົານະ ກາງເວັນນະຫຼຸບໃຫ້ເຈົ້າໄດ້ ໃຫ້ໝໍຂໍຄືນນະ. ບໍ່ ບໍ່ ບໍ່. ໄດ້ ຄຸນແມ່ຊິຕັ້ງໂຕະບໍ່ຄຸນແມ່? ຈ້າ ຮະ? ຈັ່ງນັ້ນພັດແຂກຄົນມາເນາະ ເອົາເຮັດເປັນແຖວແບບຫ້ອງແມ່ໃຫຍ່ຕິຫຳ. ເອີ ເອົາຍາວໄປໃນນັ້ນ ໂຕະອັນແບບນ້ອງໄອຈິໂນ່ນີ້ນະ. ເອີ ໃຫ້ມັນຊິຍັບໆເຂົ້ານີ້ເດີ ຢ້ານແດດສ່ອງນີ້ນີ້. ແດດສ່ອງໄດ້ໄປແລ້ວນະ. ເອົາໃສ່ກາງອີກຫຳ ໝ່ອງຕົວໜ້າເຈົ້ານະຕິເນາະ. ເອົາຕັ້ງແບບຫ້ອງໄອ້ຫຼັງນະໃສ່ອີກອັນໜຶ່ງ ໃຫ້ມັນເປັນແຖວກັນເລີຍເດ້. ແມ່ນ ມັນໄດ້ສາມອັນ. ກໍຊິຫຼາຍຢູ່ພີ່ນ້ອງເອີຍ ມື້ນີ້ນະ ຫຼາຍກວ່າມື້ວານຢູ່ດອກ. ຂ້ອຍແຂກຄົນກໍໄດ້ ຍາດພີ່ນ້ອງມາຊ່ອຍກັນ. ມີຫຍັງຍໍໃຜຫຳ? ກິນເອງ ເອີ ກິນໂລດແລ້ວ. ນ້ອງເວຍບໍ່ທັນກິນເຂົ້າວ່າຊັ້ນ ຊິກິນເອງເພິ່ນວ່າ. ດຽວຊິ ອັນນີ້ກ່ອນພີ່ນ້ອງເອີຍເນາະ ຊິຕັ້ງໂຕະຕັ້ງຕັ່ງຊະກ່ອນພີ່ນ້ອງເອີຍ. ຊ່ອຍທຸກຄົນເດີ.